ፕሊና ጃህራይ። ከብቲ ገድምጋብ ስዊሩ ይነጋ ብድመደር ንኹን ይነሐልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነካሊላ ገል ንኹን ይነገድት ፈተይ ንኹን። ፕሊነ ጃህራይ ሰንበርሽጋኽ ዩቱብ ደርብድ ሰሊንኻ ኤርሳት ሳብ ሳተላይት ደርብድ ጠላቕሶቕ። ድሐይ ብሊና ኩን። ሰላም ሕሹማን ይነሸኖረንቲ ወርክ መደባኑ ውራህ ቃፍድ ንኹን። ያኸን ገዶኽ ንኸፈርን ተራኽ ይንኸ ኮድን ዲኖ ኸቢ ነቲኑ ይነ ንኪር ክማናታ ድሌሌስኖክም እነተሌሰነግን። ሰልፍ ምህሮ ልንግን ኣካን ስፈይ ሕድነ ያኽ ኣኽወርድ ቲኾ ግርጎኽ እማንኤል ሻክር ስደለማኽ ንሽቕ ሸኑረ ውልድ ያኸኒት ቋላኹት ስታት ሰርገነዲ ዳበር ንዮኽዲ መርሕ ነውረን ያኽ ፍሳጼን ዘምኬን ናየር ስደለማኽ ሰጀርበና። ደንጎቢል ራድዮረን መንዳ ሓይስ ገብርጋየምዲ እስቴኽ ቆልዋንቀራ ሰሰርበነ ድግን። እማ ሕሹማን ይነሸኑረንቲ ድምኖ ያኸን ገድኹይኑ ተል ደንጎቢል ኣኽራስክ ይነ ድግጅትኖ ሕሽምት ዓደምኑ ቲኾ ግርግኹል ካስኖክም። ምህሮ ልንግን ኣካንሲ ፋይሕድና። 12 በመስከረም 7 ዲናይ ቀሓትድ መሀርስነ ግርጋ ወሪ መሃይምነት ድህስነ ግርጋ ዩስትሮ በሐርሰቲ። ነግርገኒኒ መሀርስነ ነፋዕዲ ናውግ ገባይል እዲንዩ ምህሮር በኽት ኡስትሮሎም ናናይ ኣኸት እልብዲስ ንመታንዲ ኣኸት በርህድ ንዳግ ምህሮር ልንግንቲ በጃህጊን ሓብለኮ ሓጃት ውረን ኣኸት ርኮዶ እዳንድሮ እልብዲስ ንመታን በሐርስረ ግርገግን። ነግርገኒኒ ስዕዲ ሰሰሊኽዲ ወልትረንግን ድወልታ ዩነስኮ ስተሪረን ትልድ 12 ቴመ ለወትሬክ በሐርስሩ ዲውረንበቲ። እነ ነዊር ባሕሮኻ ምህሮር ልንግን ኣካንሲ ፋይሕድና ያኽ ቴመድ በሐርሶ ርጉኽ። ኒን ማለት ምህሮር ኣዋይን ቴክኖሎጂን ዓሰ ህምበ በኽትድ ይን ህምብነ ኣካን ልድክ መሀርስኖ ሻኽነ በኽትሲ በርህድ ንመታንግን። ምህሮር ልንግንቲ ኣካንድ ቀየስተ ገወ ክትሊ ገኢነይነዋን ትነስ እሌለይኖ እነ በኽት ቴክኖሎጂ ንዓሰ ህምባኹሲ ተሻበርኖ ልክምኔት ኮዶ እልብዲሰቲ። እማና ምህሮር ልንግን እዳናር ሐሰር ዘርጋ ኸኣከን ንኪ ቴክኖሎጂሲ ልንግን ሽግነዲ ኩንጉነዲ ሺርነዲ ተኽቲትነዲ በኽት ይናኹሲ ሽቡድሮር ልገረሰ ገወ ክትሊ ገኢኖ ህምብነኩን ይነን ብን ኣኽላ። ገባይል እዲንዩ ናውክ ምህሮ ናዲ ከናይ ኣኽነዲን ናውክ መሀርስድኖ ክምኔትኻ እነ ግርገኒኒ ቆሪስ ሮኽር ተብድ ሮኽር እልብዲሰቲ። ምህረይኑን ሲክነት ኣኸ እዳምክ ኣንበብድ ሮኽር ከተብ ሮኽር ገረስ ንቀሓትሊ ገጽና ይነግን። ገባይል እዲንዩ እነ ናይ ምህሮ ሮኽሲ ደለብ ግኒን ሓብለ ከውሉ ድሎም ሰላዲ ብና፣ ምህሮር ልንግንቲ ብና፣ ሰላም ብና፣ ነከስና ወሪ ኢሚግሬሽን፣ ስዋን ወሪ ኮራፕሽን በጃኽና፣ ዓዳት ሰበትድ ኡሰውልድ ኣወይሲ ነሰኸው ምህሮር በኽት ኡነዲ ናተከው ዲር ሰበትድ፣ ምህሮር በኽት ኣቦስቶሎም እምቦ በለዳት ገባይልዲ እቕቶ ኣግነት እነ ህደፍ ነዊርኹድ ባሕሮትል ቆሪቶ ህደክ ሰንቦቕ። መሀርስነ ብና ንዓስረ ገረሶ ጨገማት ልትኻ፣ ኖክት ኒል ኢነ ግርግ መንብሮትል ወሪ ትክያኹድ ወሪ በዳንድ ጨለወው ሓጃት ኢነ ሞዳዩሲ፣ ኣንበብድሮኻ ፈሀምነ ብና፣ ከተብሮኻ ኩምራት ጂንግስነ ብና ጨገማት ናዕሶ ኳኔት ህደክስሮ ገረሶቅ። እኖ ባሕረንድ ንሽቀስ ሸኑርኑ ሲሬኹ ዲነድ ኤርትሪ ከውድ፣ ምህሮ ወሪ መሃይምነት ድሂስና፣ ንከ ኣኽራሲክ ኢነ ናይ ኣኸት በየን ስጋ ኹነዲ፣ እቕቱ ገይነልድ ካይ ኣረረናኽ በኽት ደኣኾምቦቅ። ይነ በለድ እን እዲናይ ልህምበው ምህሮር በኽት ውስጥ ገውሎም በለዳት ልትሰልፍ ሰርዕስ ተውልድ ኣኽረት ንኪር ምህሮር ኣዋይን ኢነ በለዱኽ ሓበርዶም ነገረሶቅ። ግርግሺባ እን ምህሮ ልንሊ እርስርት ሻው ሻሎት ስደትዲ ጅርበትዲ በሐርዲ ሰቦትዲ ትል አደር ፈተሐኾ ባር ምህሮትል ና ልንሊ ሰላምት ገንጀ ክሮ ገረስገውና አክና ይነ በለድሊ ምህርስና ናድከናይ አኽጊ ናድከልድ አበስታኽ በኽት አኾምቦክ። ይነ በለድሊ ኢንተርነት ኒዋንት ነብናኻ ኮዶ እነ ቴክኖሎጂ ነዐሰም በገልድ ተሻበረግ ነሰነ ሴነ ኒዋንትነድ ምህሮ ይነልድ ሐረም ስህምባኽ በኽት ኒ አክና እነ ንኪር ቴመ ባሕረነ ድኽሉድ በርእ ሴነ ህምቦክ። እመ ገድም ይነ በለድሊ ሐከሞም ባኽ ዕድር ስኻ ጃርሓከ ክሮሉ እንከደን አኽኖ ገርበ ኽታት ምህሮሩኽ ክምኑ ደፈንስኖ አንበብደለ፣ ከተበለ፣ ተርጀመለ፣ መርሐለ ይኑ መንደርትና ኽርዳአም ይነ ሽልኽ ነወክት አኸት እልብዲስ ግኒ ደኩነሊ። አጀ ሰንገና እናኾር እንደ አጀ ሰንገለ ሰላም የኩም እንተናንስና ኸለ ዝደገሪ እሰኸርኩም አረኒካ ይገለ። አጀ ሰንገና እናኾር እንደ አጀ ሰንገለ ሰላም የኩም እንተናንስና ኸለ ዝደገሪ እሰኸርኩም አረኒካ ይገለ። አንቀሺ ራሕጋሺቶ ለበከኻ እንተዲ ሰላም ድገ እማኒ ኹኒ ስቆኽዲ ኣወኽዲ ሰላም ይከውታሚተው እንተግናይ በርዲ እኺርኺር ስሰፍለልቱ ኽታሚት ለሉ መስከብኽዲ ፈረኽዲ። ታሚታ ቡኒግኒሉ መጠጠኩ ታሚታ እንተ ጥንገሞ ዳይል ሰርተዋንቱ ካምቢሳ ተርእስተጋ ዝኾና ክጉርጉ መስጊዲሳ ክርመስ ኣወሳንኪሶ ገረለማ ብለመኩም ቅሊሰ ዓቕዲ ሸቢ ኺርኺር ስየላ እንተ ትንገኽ ፈሮደር ከበላ ራሕመት ገብሪ ለበከስ ትሰላ። ዓቕዲ ሸብዲ ኺርኺር ስየላ እንተ ትንገኽ ፈሮደር ከበላ ራሕመት ገብሪ ለበከስ ትሰላ። አጀ ሰንደና ናኾር እንደ አጃ ሰንገለ ሰላም የኩም እንተናስና ኸለ ዝደገሪው እሰኽርግን አርኒካ ይገለ። ገረስ ነቢቕ ድንብዋስ እንተ ዓቀይ ለገደ ወርደት ማዕቡ መንደላይ ሸምሲ ልትላሓተ ስስዒት ጎልየዲ ከረምቡራ ነበደ ማዕበሊድ ማንተዲ በኽት ኣሮ ሚያካንዲ ሰበተ። ነበኺሲ ግራራ ጎልየልኪኹን ወንጀሉ ለማል መርከስሲ ሸኾ ኣወት ባንጉሩ ቂርሲ ገርገል ሕበረ ከለምቡራ እድሩ ሔለ ተከው ቁራቁር ሱላ ድንበው እንቃቕናስን ሽኻሩ ሰፍለልትኹን ይክል ይገን ዓይሶ ጭንብዊትኩን የይሻም ፋርሳ እንተ ጥንገት ሰርገለለይ ውታ። ሰፍለልትኹን ይክል ይገን ዓይሳ ጭንብዊትኩን የይሻም ፋርሳ እንተ ጥንገት ሰርገለለይ ውታ። ወልታ 40 ሓዳይቡ ናርህ ታርፍ ኡዲ ንርክል ሸንገለ ነሪ ሓጨ ያኽዲ ሕጅዲ። ውርዙ ያንድናትለ ኣርፍ ፈልጥ ፍሪዲ ደኩኽ ጎልያካ ቡሩኽ ሚንድስከታሚዲ ሚንድስከታሚዲ። ትሟነዲ መሹዲ ኣርፍ ፊና ጀመሪ መሽዊነኪ ሽልድ ጉድ ብራር ኣመሪ። ይነ ወስድ ፍንጢርት ሰርጎይና ጀኸሪ ቁጣይነ ተባብት ሓነክኑ ሸብስሪ ሓነክስኑ ሸብስሪ። ወልታ 40 ሓጋዩ ናርድ ላርድ ኡዲ ምርትል ሸንገል ነሪ ሓጨ ያኽዲ ሕጂዲ። ውርዙ ያንድናትለ ኣርፍ ፍልጥ ፍሪዲ ደኩኽ ጎልያካ ቡሩኽ ሚንድስከታሚዲ ሚንድስከታሚዲ። ትሟነዲ መሹዲ ኣርፍ ፊና ጀመሪ መሽዊነኪ ሽልድ ጉድ ምድራር ኣመሪ። ይነ ወስድ ፍንጢርድ ሰርጎይና ጀኸሪ ቁጣይነ ተባብልት ሓነክኑ ሸብስሪ ሓነክስኑ ሸብስሪ። ሸኖረንቲ ደምኖ ያኸነ ገድኹ ይነኩን እመ ሰላም ኹዲ ዳሕኒ ኹዲ ኣኽን ይነት። ውሪነ ያኸኒ ሩኽሲ ድዊ የክም ያኽጊ እንደ ደሚረ ወንትርኖ ላኹክኒ ወክዲ ኒመደዲትል ወርንር ወክዲ ንርመደዲትል ያኸኒ ኣወየ ደርብት ባሕር ስርገት እልብርሰኹም መክም እመ ምኺር ድንኹን። ጋባኽሮለ ዮግረ ምኺርትነ ሳደሊ። ሺሻይካ ያበሸራኽ ያኸን ግን እንተራኽ። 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 ሽኩለ በከስ ኢሊራ ዲመ ዳይም ደበት ምኺር ሰላ ግናይኸ ጎልያ ብሄርከ ምህልላ ሻኹድን ጋኹዲ ኒውቅ እኩል እኩላ እንቋሪ ደህርከግዲ ቂረ ገንጀ እርግላ ገሽፋር ሓከገን ጉህያኽ ቋለላ። ኣቶ ኣቶ ያኸንማ እንቶ፣ ኣቶ ኣቶ ያኸንማ እንቶ፣ ኣቶ ኣቶ ያኸንማ እንቶ፣ ኣቶ ኣቶ ያኸንማ እንቶ፣ ኣቶ ኣቶ ያኸንማ እንቶ። እን ኡናር ያኸኒ ትል ካሲሳኽ ጓቁሜር ግርጋት ይስቶ ኣርእስታኽ ከለንፉትኸ ህድሩ እደብረስ ክሲሳኽ ላገሽ ምጥን ወረድኖ ይነ ኡሰር ነሳኽ ኣቕክትክት የው ጉራቡሲ እውዋናን ቃርጋኽ ግሮብትኸ ጨሮት ፊኹት ስኸ ሓደሳኽ። ያኸኒ ንኪሲ ኣሜት ትልድ ኣሜት ሚሲ። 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 የዋ ኣሜት ትልድ ኣሜት ሚሲና ድሮ ያኸኒ ሩኽሊ ኮለንኮል ስቲኽ ድኖ ግናይዲ ብሄርዲ ኺኺር ስሸኽኖ ጃርልንግን ስጅልውኑ እምንቅ እምኖ ኔት ደንብኸ ከብቴው ሆየ ሆየት ኮሞርኖ ሻሎት ቁራቁር እንቃቕ ናስነንት ጀመርኖ ለኸ ሀልሃላኹሲ ክሺረን ኣጓንጉርኖ። ያኸኒ ንኪሲ ኣሜት ትልድ ኣሜት ሚሲ። ኪድነ ኸሪነ ሸኖረንቲ ኒል ተለይድኖ በዓል ገዱኽ ኣኽኒ ኢረር ጎሊ ዓንዶም ትሪት ሓረብ ነኩንክም። ተጓለያ ይነኮኖ ዲናኽር ንኸፈሩን ተራ። በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። ዲሰሪ ተጓለያ ኸመ በኪት ኣኸኒ፣ በዓል በኪት ኣኸኒ፣ ይነግናይ ለገጠኹ በህር ኸዳበርኒ፣ በዓል በኪት ኣኸኒ፣ ይነንጋኳ እርኒ ይነሻኳ ኮድኒ፣ በዓል በኪት ኣኸኒ፣ በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። ሽሽት ኣኽሲ ታኽቲሶም ሓደ ረኽሲ ተፍሕዳኹ፣ እኳሩርዲ ናሻንቲት ላመስከብሊ ክባኹ፣ ዓገሊሳ ክባሊ ሰፈላልሲ ፍዲሳኹ፣ በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። እኳሩራ ዲቢትኖ ታሚተው ስጋቡኑ፣ በዓል በኪት ኣኸኒ፣ ላገሽክሰው ወረበስ ዋኺተው ስዋንሱኑ፣ በዓል በኪት ኣኸኒ፣ ገብርቃሰው ግናይሲ ጉዕለ ሽርንዩኑ፣ በዓል በኪት ኣኸኒ፣ በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። ይነሰረና ሓዲስ ለበካኽር ሓዲሲ፣ በዓል በኪት ኣኸኒ፣ እንቋሪዲ ወዓብዲ እርግናኹት ክናሲ፣ በዓል በኪት ኣኸኒ፣ ለበኪል ድደላሊነር ኣሜ ኣኽታሲ፣ በዓል በኪት ኣኸኒ፣ በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። በዓል በኪት ኣኸኒ ዲሰሪ ተጓለያ ይነኮኖ ዲናኽር ንኸፈሩን ተራ። ይነኮኖ ዲናኽር ንኸፈሩን ተራ። ይነኮኖ ዲናኽር ንኸፈሩን ተራ። ይነኮኖ ዲናኽር ንኸፈሩን ተራ። ኣሜትል ተሜ ዳነት ዲሲነት፣ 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 ኣሜትል ተሜ ዳነት ዲሲነት። ይነኮኖ ዲናኽር ንኸፈሩን ተራ። ይነኮኖ ዲናኽር ንኸፈሩን ተራ። ይነኮኖ ዲናኽር ንኸፈሩን ተራ። ዓፍየት ድጨሮቲ ይንን ህምብናኹሊ፣ ኣማረነቱ መትላኽስክኒ ምራትሊ። ዓፍየት ድጨሮቲ ይንን ህምብናኹሊ፣ አማረነቱ መትላክስግኒ ምራሊ ዓፍየት ጨሮዲ ይንን ህምብናውሊ። አማረነቱ መትላክስግኒ ምራሊ አሜት ለተሜት አነት ዲሲና አሜት ለተሜት አነት ዲሲና አሜት ለተሜት አነት ዲሲና። ሰላም አጀም ሐቅፍት ንኹን ኪድና ኸሪና ሸኖረንቲ። ነክኽር መርሕናር ውረንኒ What is leadership ያኹ ሳጼን ስም ክኤልሲ ሸፍሸፍ ሳኹ ሰጀር በነት እንተወኩም በኩን። ሰጀር በና መርሕናር ጅንስ። መርሕናር ገር ጅንስ ትለን ክልትሻኩ። ኔልት እንእሙራንዲ እርስተውዲ መርሕናር ጅንስ ሰልፋ ልውቲኽ መርሕናር transformational leadership፣ ሊንገር ዕንድረ መርሕናር servant leadership፣ ሲኾር እምኑኽ መርሕናር authentic leadership፣ ሰጀር ኪው መርሕናር team leadership። ነተለይድኖ እነ መርሕናር ጅንሲ ላላሪ ሱቃልነን። ሰልፋ ልውቲኽ መርሕና transformational leadership። መርሕናር ስተኪን ተብደው አምራን እንግር በሐስነዲ ተብድነዲ እስተኹሉ እነ ልውቲኽ መርሕናር ይስታኹግን እያናኩ። ልውቲኽ መርሕናር ኒስሙሳና ልውተ እንትሮ ትንክባኽ መርሕናር ጉግን። እነ ልውቲኽ መርሕናር ይስታኽ ስሃም ሰልፍ ጀይምስ ማክግሪጎር ባርነስ ይስታኹት ተሪዮኽ። ንኻ ውሪነ ልውቲኽ ሜርሓይ ይስታኽ ሜርሓይዲ ኒዲ ከደመውዲ እኺሪር ካበነት ክብያኽ ፓሓት ነየዳኽዲ ኪደ ደርቡኽዲ ትል ገእየናኩየኩ። ደንቢተኮዶ በርናርድ ባስ ይስታኽ ልውቲኽ መርሕናር ውሪና ኒእርስታኽ እኒዲ ወርንርዲ ከደመውሊ እስታኽ ጅልወት ግን የኩ። ባስ ልውቲኽ ሜርሓይ ኒዲ ከደመውልድ አማነትዲ ሕሽምዲ ሳቡርዲ አረረኩየኩ። ባስ ልውቲኽ መርሕናር ሰጀ ዐለል ሻኩየኩ። ናውኻ እምርሲ ጉድጉድና intellectual stimulation፣ ኺሪርሲ ወግን ልቱስና individualized consideration፣ ነየድና inspirational motivation፣ ሐሳብ ጨለውና idealized influence ግን። ጀይምስ ቪክቶር ዳውንቶን ይስታኹር ኒገፍት ልውቲኽ መርሕናር እኒ ጨርሲ ወርኒዲ ከደመውሲ ስታት ላወራቶኽሲ ዐውጢስ ኒልፈህም ዳኹግን የነኩ። ልውቲው ሜርሐት ዕባብት ሂለቱዲ ንዩታንዲ ናለበከዲ ከደመውዲ ግን። እነ ነወየው ሜርሐት እንክድመት አዋኸ ፈረትካ ያኽጊ አኸ እካ እንክድመት ልህምባኹክ ሰርገል ዶኽር ጃብረይ ሮኽር ካበነኩ። ነትኻ እን ናዲ ከደመው እክሲ ናክድመት ልልው ተቋሊስድኖ ጎዳጉደነኩ ሐሸምደነኩ ናወንቀርነውሲ መልእደነኩሎም። እነናን እሰና ኾጠወይ ስእሲድኖኽር ትንክበነኩሎም። ዲማ እነ ነወየው ሜርሐት ናዲ ከደመው ደአኽኖ ላወራሲ ዐውቲስ ኒለመለም የነኩ። እነ ልውቲኽ መርሕናር ስተብደው ኒዓንቀይል ግር መዓግል ዋኔት ሐበረነኩ። እምቡንትክ ላኽ ስልጠት ልእንትሮ አከን እንፍሪረውሲ አንፍሪርሰን በለሼቃን ስክብስየግን ክድመት አኽን መናብረት ስጠፍሕድየግን ዮ ቆልትወኩ። ኒሰነኮደ ላኽ ክድመት አደር አከን ክኺንታኽ ወሪ ኒ ዕማምሲ ኒድር ድርብት ሰለጥዳኽ። ኺርኺርሲ ብራውነት እውነት ወሪ ርበን እወክ። ኔን ናጨርሲ ሐሸም ደው ግብርት ቋሊሰው ሜርሐቲስ ተነኩ። ደአም ሉትዩኽ መርሕናር እነ ነወየው ብራወዲ በንዲ ሪውናተከው ወውዲ ትልሲሬኹግን። ውረድ ሉትዩኽ መርሕናሊ እኒ ሜርሓይከውሲ ናው ጀረበናኹዲ ናጨገምዲት እንክን ኢልካየግኒ ተንሰመኸፍታ። ህምቡንትት ማህተመ ጋንዲ ኒከወሳደድ ጠለብዲት ቋሎ ህንዲር ብሪል ግርሉ ተነቕሶ። ጋንዲ ሜርሓይ ሉትዩኽ ህምቡ ኣኽረግረሰው ልላኹግን። ኤሪኽ ህምቡ ሉትዩኽ ሜርሓይ ኣኽረግረሳኽ ኮዶ ራያን ዋይት ይስታኽ አሜሪኪረግን። ራያን ዋይት ዕድር ኤድስ ቋላኹት አሜሪካ ከውሲ እነ ዕድርንት 16 ኖኽር ትለ ጀረቢድ ኖኽር ጎዳጉዳኽ ሜርሓይግን። ባርነስ የሰነ ሉትዩኽ መርሕናር ሞራል ኒጨርኹዲ ኤሪውድኹዲ ወግም ልቱሶ ከደማኽ ኣኽረሻብ። ድርነኹት ሉትዩኽ ሜርሓይ መርሕስተውሰ ኣኽን ከደመውሲ ሐሸምዳኹዲ ናንየስ ክብሳኹዲ ኣኾ ሰርገልና ክድመትኹል ተንሰ ከደማኹግን። ንድመታን እነ ብልሂን ናከውሲ መርሒድኖ እነ ድርብ ንሰነ ቋለነን ትክያኽ እርጉኽ የንተግን። እሽማኒ ነሸኑረንቲ እውናር እንተራኽሲ እርበነዲ እረርስኒናሲክ እጀሃ ኣፋ እንተ ድግጀኽር ባህተ ተስፌ እንግሊዝ ብሪልትግን። ወላውልት እንተራኹ ዳሃረብ ብሊና ኢና ብክሉ መገለይ ደጊን ኢና ውሪና ሰፈል ተኹድኒትላ ጭምብዊልት ፈዲና ኢና ሸነት መልእዝረብነ ዲማ ኣመሪሲ ሊቆ ኣካፍ ኩፊና ኢና ሰርጎ እንቲ ኢና መሱና ኢና ሓበን ጎጃም ረብሊና። ከብቲኹ ገድም ጋብ ስዊሩ ይነጋብድ መደር ንኹን ይነሕልባ ቁርጥጢ ጢላይ ዋዲው ባሸር ንኹን እብንትዋን ሰንጋኩስቱኽ ይነካሊል ኣንከል ንኹን ይነገድት ፈጀይ ንኹን። ወላ ውልድ እንተራኹ ደሃይ ሬድዮ ብሊና ኢና በግሎ መገለይ ብድጊ ኢና ውሪና ዘብላል ታኹትኒትላ ጀንቡ ኢልት ኸጂና ኢና ሸነት መልእት ረኩነ ዲማ ኣመሪስሊ ኮ ኣካው ኩፊና ኢና ሰርጎ ኣንቲ ኢና መሱና ኢና ሓበን ኩያ መረብ ብሊና። ከብቲኹ ገድም ጋብ ስዊሩ ይነጋብድ መደር ንኹን ይነሕልባ ቁርድቲ ጢላይ ዋዲው ባሸር ንኹን እብንትዋን ሰንጋኩስቱኽ ይነካሊል ሓጋል ንኹን ይነገድት ፈጃይ ንኹን። ይነካሊል ሓጋል ንኹን ይነገድት ፈጃይ ንኹን። ዐገልስ ሻም ብተነግባሪ ብሊና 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 ኮነ ዝተኪና ብሊና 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 ኮነ ዝተኪና። ሐሶሰይ ብሊነ ኮረፊት ጉራብሪ ወብሊነ ሐያም ስኩር ይነስ ምኻኽሪ ብሊነ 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 ሰርገል ኮግረቲማ ብሊነ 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 አንተ ስርጎል ብሊነ። ሐሶሰይ ብሊነ ኳረፍት ጉራቢ ወብሊነ ሐየም ስኩሪ ነስ ምቓቒ ብሊና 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 ሰርገል ኮኽብረ ዲማ ብሊና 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 እንተ ስርጎል ግዲማ። ወብሊነ ደንቢትክ ሜርሓ ያኽኩ ጋሊ ወብሊነ ዐገል ዝሻም ብተነግባሊ ብሊነ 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 ኮንን ስተኪና ብሊነ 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 ኩተንን ስተኪና። ራድዮ ረር መንዛ። ሕሹማም ብሊነ ጀህራይ ሸኖረንቲ፣ ነትተለለይድኖኻ ወልወንቀራ ሓይስ መምህር ገብርጋይም ድስተያኹ ሰሰርበነስ ስክስኖኩም ግን። ግርምና ንርትልዋንትሩንስክ የምክን እን አጭጉም እን ከባቢሪ ርገው እንሴካ እን ላቕ እን ከተሚል ቱጊን ሀገረ ሰብልት ንብረት ሱቅ ኢትዮጵያ እምብራኽ ዱኽል ቱጊን ይስቶ ውሳኔ ፌኽ ዕሙመን ጀፈትት እርገት ጃስት እን አዳም ወሸኑራኹት ዋዳ አኽሮል ኒሰነርጎኽ ንኻ ቀንዲ ኢትዮጵያ ከተማታትልት እን ፍጊን አይ ሐጀ ትስኪሮ ገበብርነዲን ጀፈትር ኒሰነ ውሳኔ ስክስትማ ኦኬ ሀገረ ሰብልህን ቦኩር ኮደ ከተሚል ጡረ ሻኽላ ያኽ ዕሙመን ቀራር ወሪ ተውጂህ ፈእርገት ልብዲስኖ መላኪን እንግብል እርግስ ኒልኻ ነንቲ ድግጅረ ሰና ናፍ አገው ትሚሮ ኹነ መስኪነት ይምክን ቤጫ ተካፍ ክድሮ ወርዲ ርወ ክድሮ ገለር ቤት አድሮ እንትቶ ፈርደሪት ተጠውስ ነዲ ገለይ ድርገው ሰበት ትኽር ከውገሪው እና ቁትራኻቤ የምክን ነጋርኒስ ዛቱ ህዝባዊ ሓይልታት እንሴካ ከባቢሪር እንተርው እርገው ሳሕልት የርገው ነፍ እስትኖር ከውገሪው ዛቱ ናል ሰር እስትና ተርየ ትርገለ የኽር ቁትራኻብና ሜንሸን ክር አከን ትክ ያሕጉን ተከ ኩለ ኒሰና ትዕዝብቱ ኮኽ ኒሰና ማርጉኹን ማመር ገባ። ጀፈትኹን ውሳነ ጀፈትኹን ጠብዓን። ላኪን ሪቫይዝ ታኽረርጉ ኩሉ እስተ እርግለ በስ ሜላኹኒ ተካኸት ግን ፈረርጋኹ። አስመረድን ለከለኒ ትሪን ሸደደ እርጋኹ። ኢትዮጵያ ነብረ ገብረ ፍጊኝ ደገብት ታኽለለ። ወለድነ ከውኔን ኩኖ ክድኖ ጅቢነ ወንተሩን እርግኖ። በስ እን ውረን ግን ውሳነ አናራኽ ካርቱ ድኖ፣ ጦርኒ ልምቦ ካርቱ ድኖ ግን ሪራኹ፣ ካርተኒ እንተረኩሎም ነፋሪትን ናውትረና ጀረብናኹ። ካንኸ ሰገርነ ቀረራኛ ኮተ ካንስ ያዳናኩ። ትራኽ እርግለ፣ effective እርግለ ማለት ግን ውሳነ። Effective እርግለ። ነገ እንተናሕጋ ሆነ ግን አንከውኸረ ጨገምተናኩ። እንጋርኸ ንሀደፍ ንዩክስቕ ትራኽ ሰላ። ኒና ኸና ድግና። ናብረስ ምን ወሰንኹን እንከውስ ክብነ እና መናጥቅ ሐለፍቲ ወሰነ እንትን ይኹን ነው። ንሀደፍ ኒንግን። መን ኢትዮጵያ ድነ ጂብ ድኖ ለገረስናኹ ጌብት ኒንገ ደኹን። ይድነስ ከን ተራይስ ነኸለ ይኹን ነው። መን ናዊ ነውልድ አርቱ ጊኒ ኑኽ። ላኹ ርጋኽ ፉልቱን፣ ወረ ፉል ሱቅድኖ ለማኸነ ክድኖ ግን፣ ስነኽር ቱግኝ ኑኽ፣ ካንኻ ትውን ኑኽ፣ ንሃቢነ አመሃጅ ንኹንሉ፣ ኖትራውሲ፣ ወሰን ንኹን ማለት ግን፣ መን ከወሩኽ ናነ፣ አረደ ትውደኽ ኒኒ ከተግን፣ ከሰስትሮ ግን። ወኒዳግሎስ ኒኹን ምሊሽን ነቁራቁር ኔን ውረተከ ከነቁራቁር ኔን መሐስሊን ይስተነው ሰላድ ክበው ግን ጀፈቱ። መንሲን ሰላድ ክብና ኸር ደው ይሮ ኒስቱክር አርጎ ኩማ ናክድ መትር ደው ይርጎ ማለት ግን ምሊሺ ልስ ይኹንሉ። ምሊሻኻ very effective ግን ውረድ ናድጌትል እውን ግን ውረድ ጫነፋኹን ተከውድ ነገረሰብ ድጌ ተከው ነገረሰብ ማለት ግን effective እርጎኹን ሃብነ ናሁ ሚሊሸት እስና። ግን እንጀ ናን ሻዕቤቱ ልኮዶ እና ግፍ ነደማት ቆህ ማለት ግን ኔና ግብር ማነ ጀፈት ቅርሽ መኒ እንኮረን ሰንት መርሊ ከፈሊት ርግትና ተግነ ብሊን ከፈሉን ርግኖ ብሊን ኒንጋሽ ሰንገላ ናዓምል ርግላ ጋሽ ግና ወናብ ከዊነው ሻዕቤት ብሬት ይሎም ይንግር እንተቁር ግን ሰውረት ግን ይንግር ኤርትሪ ግን በነና ይኖር ግኖ ሰላዲት ኒንኻ ክጠቕቲሎም ነደማት ገፍ ማለት ግን ኒን ተቕርነት ኸላዝማ ኸይባ እሲኹን ናዲ ሰልፍ ግን ሰልፍ እንተነገን እሽክሊስ ግን አንጋብሎም ግጃ ከውሒለቱ ግን እርግን ኩሎም ብዛት ወስበን ስሪያው ድቁን ዕድየት ድርገው I admire them። መርሕለቱ ግን በገት ሳምዕ ንኹን በንስነኻ ንስተላድ እንተፍድነ ከብተላ ለሌንገ እርበስ ዕድል ነኸለማ ነሌንገ እርብ ደንብ የምክን ላውሳነ ድንትየኩም ግን ዮኸን ይስፋሕ ንኹን ማለት ግን ጀፈት ቀጸል ድኖ ጀፈት ትውድኖ ውለድ ሌንገ ትልበና ይነጠቅ ትራኽ ዘራ ኩነ ጀረብ ደነ ናውሳና ወለዚ ነውስ ኸይነት ይኖኩም ግን ይን ውለድ ጀረብ ደኩነ ነሰላድኔን ኣኽስከ ኣን የወው ድቋሎኩም ደንብን ዋንሲትል ወንተር ንኹን ግርግ ተማም እርግኖ ደንብ ዋኺት ንርግኖ ኣሸረር ኒዳብ ኮዶ እንደሃቢነ እውነሊ ነርግኖ ሻዕቤት እንትሮሎ ማኽላ ናላወት በስን እሪው ስቋልኖ ግን ውሪኹን እሪው ከፈለኒ ነሽክሊ ከፈለኒ ይንገ ውሪኹኖ ደውሲኖ ጊኖ እርግኖ ኒን ከዲ ኩልን እንተሰነ ጸብጻብ ኒን ዲ ኩለመን problem ኒስ ቋዲ ሊስተርጎ በገ ሸረሩ ሁር ዳነ ተብኖ ትራሱን ይኹ ማ ይኹን ሎም ናትር በስ ነርበኒስ እርበድ ሌንገ እርበድ ይትከፈላ ተሱም ጂብ ድጋ ይደምኸ ቋና ይኹን ሲን ቶቲል ከብቲን የኩለ ነገባብን ከፈልኒ ይኹ ማሕበር ሓረስቶት፣ ማሕበር መንእሰይ፣ ማሕበር ተማሃሮ ዝተተሪራ ኣኽነዲ ኒተርግንሲን ኒድ ካበነዋነ ኒድ እንትረም system ካየርሶም በው ናምን ግን ደውይኒ ና ኸናኸ ደአኑኽ ማለት ግን ኣውትራኽ ሻዕቤት ድናኸ ከብቲኹ ናኻ ናኽሊ ጀፈት ዓንቀይትር ማሕበር ደቂ ኣንስትዮ ይነከፈል ይሰነብ፣ ቁረስ ማሕበር መንእሰይ ይነከፈል ይሰነብ፣ ግርወስ ማሕበር ሓረስቶት ይነከፈል ይሰነብ፣ እኹይነትር ውለድ ይነከፈል ይሰነብ። ኔነ መዝመዝምትነይ ኖግና ሰበኩም ንግጅና ሻዕብያ ካሩ ንኽእል ግን ንገለ ንዓን ሰበር እንደረስ ስኩይነ ከወዶ ገሌ ግና ወርግና ኔስ ገሌ influence ሲኔሎም ርግኒ። ደሞ ግና። ግርምና ናን ርትልዋንትኖስ ምንቅስቃስ እንፋሉ ረኽዱ ክጥቕ ትራህቢ ኖርመታን ናው ስክሱን ርግነ ወንቀራታት ስድርን ያኹድ እስከ ነድ ነድ ወንቀራ ከርጉ ኩሎም ላኪን ስርዒት ልት በረ ክምርገት ማ ጀፈትካ ስርዒት ሊ ኣኽዱነ ካያ ግን ትንትክሲት ነገራ ስጠናኹ ግንግራ ኔርት ቁጥራ ኣኽዱነ ፍድነ ኣኽላኒ ያው ደው ስክሱሪ ክምርግረት እስከ ድርን ያኹድ ደመንካ ስጉምቲ ውሪኹ ኣስትሮ ትራኽ ወሳኔ ደኩን ጀፈትት እስከ ኔርት ግና የስኮደ በርህድራን ለኮደ ግርም ኣኽርድ መምህር ገብሩ? ናው ጠለበን አኽልድን ከለምር ሰግረር ብዝያደ እርግነሪ ጉባኤ ስቲንግን መሸሽ አኽድናት ጉባኤ ስቲን ያነው። ጉባኤኻ እውን ስቲሮ ግን ጉባኤ ሲኾር ወሰኖም በክ ማለት ግን ውሳኔ ትልም በክ። እመና ነሸሸኹት አኽረጀ ረከረስተላ ሮግኝን ትራውስ ናኹይን ጋብና ማለት ግን ኒዳግና ጋበውን ርግነው ዓረብ ጋበው ከውሻኽኒ ኤሪትሪል በገና ዓረብሲ deliberately ዓረብ ኣሕትኖር መታን ዓረብ ሲትኖን ነግና እንትን ዓረብ እንትን ኣሕዝኖም ዳናኹ political ግን ከዋኔ ለኣኽላ ኒን ከለብር ሰለ ኒን ክሪያስተን ጉባኤ ውሳኔ ተተልድ ገለ ነ ያዕስተን የውርኩ ኩሎም። ኔን ግን important ሌጋን እልብደው ኒን ግን እንቀንድና ጠን እና ኣስድርጋ ኩንኻ እና ሕሩየ ርጋበት እልብዲ ውረ ይኹን ከው ማ ኣርአውዲ ከው ኔሶክ ትራሰውዲ ሐረይ ስረ ሻጉ ይስታኹርጋ ሐረይ ስጋ ኾነ ዝግን ኒን ቀጸለኽ ማለት ግን ናበ ቀጽ ሕቶታት ኔና ትራሰ መናህቢ ኔግና ወንቀ ናቀስ ዱኖር ግነው እንቀንድ ኔን ግን ርገው ኒዳ ገሪው ግናው ጋቡ ንርግነው አሪ ኹረሱ ንርግነኹን ልብድየለ ጀረበሪ እና ጋሽሊ ሌገ ስርየት ኸይበሲኹን ኢሉመካ ኒል መርሐው ጠብዓን ድኑድ ገዳይም ግን መርሒረን በው ላዝም እመናት ሽሙ ዘይጽሕፍ ክመርሓና እዚ ጥፍኣት እዩ። ከመይ ጌርና ናጽነት ክንበጽሕ? እመ ከው ገረሰው ከው ክኢላታት መህርሰው ሊቃውንቲ ዋንኑንስግ ከው ምቕዓቕ ዱሪ ክመርሕስናኹን the right person in the right place የነኩን ጭራሓና ኒን እርግትን ሰላም ከውስና ወትራሱ ንርግኖ ኔስኻ ኣወልኻ ቋንቋ ተረዳዳኒ ኣይንሰምዕና ዓረብ የነ ኩሉ ኸይበሲድነ ጀረበና መን ሃቢነን ከው መርሐውሲ ግኒት ይነሎም ርግኖ ከው ገሪው በገ መረስ ፈሮ ወለ ንግኒን ናልጥ ዳልጥ ኣሕጋኽ ዓረብ ጋባኻኽን እስላማኽን ብሊናኽን ኔን ሃቢና ጫናቕ ድኖ ዳገን ድኖሎም ዳገነና ኩሎም ክኖ ናዳገኖኻን ሰብ ውድብሲ ናው ብሓትኖ ኒን ግን ምስጢርኒዮ ኒሀቢ ድኖ ግን ናብ ሃቢና ዋረዳና ኩሎም ግን እንቲ በገና ኣካል እንቲ ከውሽከ መራ ተጋደለው ገለ ሴውሲ ናሃብ ንውስክ መረ ግን መሸኾሽ ታወቃ መሸኾሽ ዝርግኹናን ይብሎም ርግኹን ቀንዲ ናሃቢትኖ ግን ትንጀረብ ደና ኒስ ኸይን ትሚኖ መክርኖ ላዝም ግን ገለ ሲነ ስራሱሎም ርግኹ መኒን ግን እንፋሉልና አንቀሳቀስ ድርጋ ናውኻ ውሬናኹን ማድጋቤ ውልድ ዲሞክራሲያዊ ሓይልታት ኤርትሪው ጠርነፍ ስረሻብ ላጣኾ ምትሕሓር ሲወስድ ደምሰሰገን ናጽነቴ ናጉምሽግን ወለ ናጽነት ኤረ ነንግር ለከውኔን ዕንቅፋት ግን እመ ዲሞክራሲያዊ ምንቅስቃስ ይስተብ ዲሞክራሲያዊ ምንቅስቃስ ላኹን ግንባር ግን ላኹ አንቀይም በውስኒት ግን ዲሞክራሲ ላኹረሻ ቁመዳም ኒን ግን እናው ሰበኩን እርግና ይዱረ ይኹን ለላኹ ይማዳ ሐማሴነ ግን ካድሪዲ መደብ ሰርጎኽ እመላኹ ደሽክልያ እርጎኽ ደሽክልያኻ ሰብ ስር ቀንስር የድ ክብስነ ጋብኑ ስግ ይደገፍ እርጎኽ ናኒ ዱረ ይኹንዱ ኣንታ ከማኻ ጓሓፍ ትግርኛ ኣይተወልደን። እዞም ሓተላ ናይ ትግርኛ እዩ ጃኺ ኩሉ በስ ይደገፍ ኣኸው ደምን እንዶ የኩለ ኮዶ እንቲ ክስታን ኣክሩ ምሁር ኣክሩ ነከውኔ ድከው ምህር ስገው ድከው ምቓዲ ምን ድክመ ነከውኔ ናጽነት ናሕዝነት ተካሖንካ ውሪኹም ዝስራሖን የግ ጥራሱ ለርቦ ኒን ግን ናው ትራኸርጋ በጋ ሲስተም ግን ኒን እና ዳጋን ነግን ላኹ ሊንገር ኸንዳ ቤነ ገድን ጀፈሲ ቄሲስ ነግን በስ ዋድሕድ ሃገር መጣ የነጉረን ጀፈት ቄሲስ ነግን ናው ሱን ርግና እንተ ዓምቢል ናዕሳኳ ሰልፍ እነ በርከት ልግናው ተርሲኔው ስሌማን ኣድሓይ ነኽ መራሓ ኢልን ቁረ ገዲም እናምረ ግን ኒትኩኖ ሰናኸን ሰሲለ ስተዓመነ ኩለ ጀበት ማለት ግን ኒት ደንቢ ኣቁርደሲ ባሮም ታኽራስ ክፍርጎ ጸላይራ ኒት ጌብ ነስጉሽኑኽ ኒል ዋኺት ነስጉሽኑኽ። እንዳኹ ግን እንዳኹ ፈሮኻ ዋኺትነስ ደዊንኹ ማለት ግን ኢትዮጵያ ዋኺትነስ። ጀፈ ጣንቀፍነካ ያኹ። ጀፈ ሲ ጀንጻር ጀፈ ከደምናኹ። እና ላኾ ገረመስቀል፣ ኪዳነ ገረመስቀል ያናኽ ርጉ፣ ገዲም ተጋዳላይ ግን ከባቢ ኣስመራ ይኹሊ ፍዳእን ግን ነድራ። ኒን ኣንዛ ዓዲል በስ ፍዳእን ነውቲ፣ ሐደድነዲ ተዓምበዲ ትልጉዮ። ናኸ ግን ውሳነ ነንተኹም ተዓምባ። ኒዛግል ኮዶ የምክን እን ግናይ ትራሃቢኖ፣ እን ብጅኻነክ ዲሞክራሲ እላ ምቓቕ መርሓነክ፣ ዓረብ ወዲ እስላም ጽልኢ ቋሊሱ ድገው ናሹቲ እን መንጋቢኖ ኣክነን ናሹቲ እን እንደወየ ጎስጓሳት ኔል ሰገሩ ድገው እን ላኹሌንጋ ካያ ኣኽኖ ምሁራን ኔስ ሰገሱ ድገው ብጅኻነክ እነ ኔስ ጋቡ ድገው ላኪን ናሹቲ ናስን ከተብሮኽር፣ ኣንበብድሮኽር ገረሱ ግርገው ጨጓር ዳንከክ ምርግነት ንካኻ ስክር ናሰነት ጋቦኩም ዋንትኔት ኒን እሙ ድግን ነው። በገ ላኹተን ይሹቲ ወለት ትግርኘት ከተብሮኽር ኣንበብድሮኽር ገረሰጋኹ ሪው ሲ ናተመክሮ ሲ ናጅግነት ውግል ርጋኹዲ፣ ዓረብ ጋብነ ክእለትዲ ወረ ርጋብ ጋበው ክእለት ሻውዲት መረ ቃበብነዲ፣ ቁጥራኸብነዲ ኣትሓወንድነዲ ገሪ ወርኩ። መሰለን፣ መሰልሰና የምክን ላቆልብ ድነ ገረስና፣ ሸሂድ ወሪ ፍደደኳ ዑስማን ሳልሕ፣ ከቲበትን ይትልኽር ውሪኮ ኣድጎም እሰኑ ልክም እርግነት፣ ዓረብት ጋቤክ ሺባኽር፣ ሾበረ ተከው እስሬክ፣ ትግርኛ ተርጎሚነ ደው ገሌ ደው ይሬክ ቁጥራማ ትግርኛ ተርጎም ሬክ ሺባኽር፣ ተላገጽነ ደው ገሌ ደው እሱኑ ክም እርግነትር የምክን፣ ኣልብርስረ ገረሰኮ ገሪው ኒሰነ ጂንስ ቱኑ እርግኖ ወርን ከቲበቲ ትልርገው ብስኮት ተዓብድኑሎም ክም እርግነት ኒሰነ ትግርኛ ጋቡ ርገው ኽር፣ ርጉኽማ ነወየው ኣጅጎም ክር ርጉኽ፣ የን ናካን ግን ይትድመን ትኽር ኒዳግል ኮዶ ደንብርን ደንከል የት ኮዶ፣ ላኹ ሲኒያ ኩለትከ ኮዶ እና ምንቅስቃስ ፋሎ ልኩሉ ርገው፣ ኒያድክስን ጄባኹ ኣርካን ለመሪሕነት ሰውራ ባይቶ ሮኽዲ፣ ኣርካን ደርጋ፣ ፍደተኳ ዓብደልቃድር ረመዳንቲ፣ ኩናኽር፣ ናስጉምትና ወድናኹ ክማከትር ርስታኹ ግን ተከኩለሙር። እጀና። ናኸ ሲን እንስጉምተ ኣስተሰናኸ ብጅኻናና ወኮዶ፣ ሻዕብየትሊ ወደ ህዝባዊ ሓይልታት ትልፈርኖ ናውኽር እንሲነድነስ፣ ውግእ ምጽዋዕ ኩሉ ክምቱስነት ሎም ኩለ ርስታኹ ግን ተከኩለ። ናን እንቲ ግርምና፣ ናን ንይደንቢ ገድም ነናይ ደኮሰናኸን ሲን፣ ለንገትረን እንዲ ለንገታ፣ 40 ወልተ ደው ከባቢ ሪልኻ፣ የምክን ከረን ሲ ህዝባዊ ሓይልታት ወሪ እንሴከ ገድም ህዝባዊ ግንባር መይነን፣ ሻከት ኢል፣ ጨበር ሰጋ ሓጀተ እርጎ። ከረን ሲ ሻክቶ ግን ዮ ጨበራክቶ ገሪ ኮርግላ እንትን ኣውሰና፣ እርድኑ ኹንሉ ወሪ እንትኻ ኒሰነ ጨበር ዱም እርግር ኹን ህዝባዊ ሓይልታት ወሪ ሻዕብየት ከረን ሲ ሻክቶ ግን ይሮ፣ ግምት እርጎ መከን ሴካ። ግምት እርጎ ኩለ። ናደ ረስም እርግል እንሴካ፣ ካርና አንሰበር ኩለ ተኩነ ከብሪል ግን ኣወርገና። ይነዲ ገሪ ገር ስም እርግኒ። እንሲን ከረንስ ሻክድኖ ሴሆ ሰጀር ብጃብ፣ እነ እብራሂም ዓፈረው፣ ላኾ ንሕሩ የናኽ ደው መሪሕነትና ወለድን ሰራዊት ትውልድ ከባቢ ከረኖኽ ስጅልውን እርግኖ። ኔን ሰንኪል ደው፣ ላልምበ ደው፣ ላዕረጊን የክኒ ትጅልውን እርግኖ። በገሬን ጅልውኖ ደምና ጣዕማን በክ ማለት ግን ጣዕመ ድኖ ግነ ከውኔን። እንሲን ፈርኹናን፣ ማ ዓብደለ ጠርኹን እሉ። ዓብደለ ጠሮኽ እንትን ውረን ባኹን ነኩነታቴን ወሃቢትን ውረስ ደናን ኩድኖ ይነዲንሉ። ወላይ ከረንሲ ተዓምብኖ ገረስንሊ የኩለ። ውራ ቀዳምነት ኣቁርደዲ መንደፈረ ዲትል ግን ኒስቲሮም ባ። መንደፈረኻ ኒዲና ከሎ ግዛ ኣኽራስክር፣ ደንከል ኣኽራስክር፣ መካይነ ድርብ ውትራክሲን ኦርመታን፣ ግን የን መንደፈረስ ቀዳምነትን ውናኽ። ከረንሲ ሻኽኖኻ ውረን ግን ጥቕሚ ገሪኸ ነው ለማ ከረን ግን ጅን የኩለ መነ ከውኔን ሻኽድነው ሉ። እነ ከደን ግንድር ከባቢ ረድኸ ጀፈት ግን እነ ከውኔ ጀፈት ለገድረ ብለ ግን እነ ከውኔ ጸላም ደና ኩሎም ኩድኑኽ። እነ ከውኔ ዱዳናን እንተ ሹሽ ጀፈት ረሽ ከብሰቲ ናሆር ጸላም ሰነ ከውና ዋህገው ሐከም ስድነው ግን እነ ኸሳር ኒ ቋል ሰላማካ ገዲ ኸሳር ግን ኸሳር ብሄር ግን ይንማ ውሪ ጀረብ ሰድራኒ የኩን። መን ይሰነ ወሰንሶ የኩለ። መሳነ ከተግኒን መውረቅ ትራኹዘኒ ለየንሰይኸስ ስርየት ናሰን ኢል። ወከባብ ከረነ ሁሉ ከብሳ። ከበበሉ ንጣምት ነፈር ደና ርሰና። ገለ መናወራ ዘሰማ የምክን ሲን ውረሃ ቤድነ ሻዕብየት ቋልና ይነኹን በርዱ ሲድነ ክትራኽሲኒ ደርቢኒ። ከረነ ዲኖ ነረ ሐማሴን እርፍኖ ኒ ዲኖ ከለግዛ ራስ ድርብ ኖ ኸነ ከረንጊት እንተረው ግን አከላ ይንከን ይንገን ስትራተጂና ወስትራተጂና ኩል ኢትዮጵያ ግን ዳኽና ዝሰልፍ እንዲንግኝን ንዓምነ ጀረም ናይኹን ናኸ ከብቲኽ ማለት ግን ማን ቋዓልነ ድግን ኣነ ኤክስፔክት ኣነሰይኹ ቋዓልኹን ዓምድን ኣካናት እርድኩኹን ማለት ናኸ ግረን ይጃብ ገመት ኣቕርግል ኣለ ንሲንገን ሃበ ገመት የገለጽኹን ሓበርኹን ሎም በርዱ ኣከላኸዮ። ግርምና ያርተክሲን ኩት ግርም ስርዋን ስሮር ላምብሮክ ኒ ደንብ ቅድም መከራንሲ ሻኽስ ትረሰናኻ ገፍ ሕድሰሰር የኽትለንገትረን ድለንገተ ዲትል እንትኸርን ከባቢሪል ርግርነዲን ኳካን ርግነዲን ና ቁጽሪ ሰጃ ይስጣቕ ማንሲን እንከረንት ይድነ ዶክትኖ ደው ፍቃድ ገብነ ደው ኣጭጉም ኣርሱኽማ እስከ ናን ኒል ቅድም ግሪው ማነክር ሽወያ ትክ እርግላ ትክ ስረቅ ትረኸብነ ላኪን እንሲን ዝያዳ ገደዱኽ ስሩዓን ጀፈቱሲ ርገው ከረንሊ እንሸውነዲ ይነል ሰርእስ ተግደናን ፍትነ ሻኽድኖኽ ብረስ ፓርትነ ሻኽድኖኽ ይስትነዲ ገሪው ቁጥረው ኣጭጉም ቃሉስ ትርጉኽማ እስከ ድርንግ ስረ እነ ኩነታት ወሃብ ኣፌክት ሲኹን ከንቲ ቅድመት ልንሴካ ጅንጊስ እንዴና መምህርካ። ሕሹማን ብሊነ ጀራሪ ሸኖረንቲ ወልወን ቀራ ሓይስ መምህር ገብርጋይም ድስቴኹ ሰሰርበና ነተመመ ህምበኩ ኡናርን ተራኹሊ ሽከርበነት እንትናሲክኩም ኣጃቐፋ። ከብቲ ዮቕጋድም ጋብ ስዊሩ ይነ ጋብት መደር ንኹን ይነ ሕልባ ቁርድቲ ኢላይ ዋዲ ባሸር ንኹን እብንትዋን ሰማጒስቱ ይነ ካሊት ሓጋል ንኹን ይነ ገድልት ፈጫይ ንኹን። ሕሹማን ኢነ ሸኖረንቲ፣ ኢነ ንኪ ርክማናታት ነተመመ ህምበኩማ፣ ኡናር እንተረኹል ርክማናታት ዲ ኣረርስንጊናስክ ኣጃሓቀፋ።